မင်္ဂလာပါရှင်ဆီယမာကြီးဈာနေကျော်မမလေးမုံရွေမဟုဆိုတဲ့ဝိထုရှိကိုအပိုင်းခွဲပြီးဖတ်ပြတော်မှာဖြစ်ပါတယ်အခန်း1ဝေဝေသည်စူးစိုက်၍ကြည်နေလေ၏အိမ်အပေါ်ထပ်မှစီးမြင်နိုင်သောတဖက်အိမ်အောက်ထပ်ဧကန်သည်ဝေဝေ၏မျက်စီထဲ၌ထူးခြားနေလေသည်လူသင်များပြောင်းလာမှအပြင်အဆင်သင်များနှင့်ပြောင်းလဲနေသည်ဧကန်ထဲ၌မိခိုးရောင်ကော်စောကြီးခင်းကဆိုဖာကလတ်ထိုင်ပြမှိုင်းမှိုင်းများဝိုင်းချထားသည်ဆိုဖာကလတ်ထိုင်များပြီး၌တပြေမဲ့ရောင်စိတ်လိပ်ပြခွက်တင်ခုံနှိမ်ကလေးများရှိသည်ဖုံမတက်စေအောင်ပုတ်တုပ်ပေး၍အယောင်ပြေးနေလေသည်ကော်စောအလယ်၌ရှိသောဇပွဲနှိမ်ကလေးမှာလေးတောင်ရှည်မျောမျောဖြစ်သည်ဇပွဲအောက်၌ခြေထောက်မတက်ဘဲပြင်ပြားတစ်ချက်ကိုအလျားလိုက်ထောင်လဲလျက်အပေါ်၌ပြင်ပြားတစ်ချံအပြားလိုက်ခင်းတင်ထားသောပုံတံတန်းအတိုင်းဖြစ်သည်ဇပွဲ၏အစင်းကအနက်ရောင်ဖြစ်သည်လက်ပြောင်သောအရောင်များသည်အနက်ထဲမှဖိတ်လန့်နေ၏ဇပွဲပေါ်၌တပိတ်လုံးပုံတံတန်းပုပုလုံးလုံးကြွေပန်းအိုးနီကလေးတင်ထားသည်ပန်းအိုးထဲတွင်ဖြူစွတ်နေသောကရမတ်ပန်းခိုင်များထိုးဆိုင်ထားသည်ပန်းခတ်များမှာဝေနေကအောက်သို့ငိုက်ထောင်လျက်ကြာနေကြ၏ဝေဝေသည်မှန်သားကဲ့သို့မှောင်နှက်ပြောင်းနေသည့်ဇပွဲနှက်ပေါ်မှကြီးအာသည်မဲ့ကဲ့သို့ရဲရဲနေနေသောကြွေပန်းအိုနှင့်ပန်းခတ်အဖြူများအားတော်တော်နှင့်မျက်လုံးမခွာနိုင်အဖြူနှင့်အနီသည်မျက်စီထဲ၌ကွက်၍အနက်ပေါ်တွင်ထင်းထင်းကြီးပေါ်နေလေသည်အယောင်ကြလိုက်တာဟုကြည်၍မကြီးကြည်နေရမှာဧကန်ထိတ်သို့လွှဲပြောင်းကြည်လိုက်သည်နေရနှစ်ကတ်ထားသောဧကန်ခြေရင်ဘက်ကထိုင်ကုံကိုကရင်နှင့်တူသည်ဟုထင်သည်ထိုင်ကုံမှာညောင်ဆောင်လိုလိုနှိမ့်နှိမ့်ကလေးဖြစ်သည်တယောက်ဤကရင်အရွယ်အနံ့အလျားရှိ၏ခုံအောင်၌ခြေထောက်ခြောက်ချောင်းရှိကကျိန်ထိုးထားသည်ထိုင်ကုံဤခေါင်းရင်းကိုကောင်းမီတင်နိုင်အောင်အနေငယ်မြင်ထားသည်မန္တလေးရွှေတောင်ပိုးသားအပြာရင်ရင်ဖြင့်ထိုင်ကုန်မိအုံများချုပ်လျက်အလှတင်ထားလေသည်ရွှေတောင်ပိုးသားရောင်သည်အသက်ချက်ချွတ်အတိုင်းတောက်ပါလျက်ရှိနေ၏အိမ်ထဲတွင်လူတန်သူတန်လည်းမကြရာစိတ်ငြိမ်ခြင်းထဲဝါခြင်းဖြင့်ကိန်းကြီးခန်းကြီးနိုင်သောအသွင်မျိုးဆောင်ယူနေသည်ဧကန်တွင်ခြေရင်နေရ၌အသွာချင်းရှက်ကအလှချိတ်ထားသောဓာနှစ်လက်ကိုတွေ့ရသည်ဓာမှကျိုးနီဘွားများကြာနေ၏ဓာအောင်၌ကျွေစိတက်ရှမ်းလွယ်အိတ်အသေးစားလေးတစ်လုံးချိတ်ပြထားလေသည်ဝေဝေသည်အိမ်ပေါ်မှစီးမြင်နိုင်သောတဖက်အိမ်ဤဧကန်တစ်ဆောင်လုံးကြည်ကောင်းကောင်းဖြင့်တင်းကြုံကြည်လျက်နှစ်သက်ကြည်နူးနေလေသည်ဧကန်အလေတွင်ရှိသောဓမီလုံးမှမီးအုပ်ဆောင်ကိုလှမ်းကြည့်သည်ကလေးဆောင်အရွယ်ပသိမ်ထီးကလေးကိုဖွင့်လျက်မီးအုပ်ဆောင်လှုပ်ထားပုံကိုတွေ့သဖြင့်လှလိုက်တာဟုသဘောကျနေသည်အပြင်အစင်သင်များဖြင့်ခန်းနာစွာတွေ့နေရသောတဖက်အိမ်ဤဧကန်နှင့်မိမိတို့ဤအိမ်အောက်ထက်ကဧကန်ကိုရှင်နှိုင်းကြည့်မိလေသည်ဝေဝေတို့အိမ်မှာတိုက်ခန့်အိမ်အိုကြီးဖြစ်လေသည်ဝေဝေဤအဖိုးလက်ထက်ကလေးကစောက်ထားခဲ့သောအိမ်ကြီးဖြစ်သည်ဒီအိမ်ဆောက်ပြီးမှစီးပွားတက်ကမော်လမြိုင်ကျွန်းတစ်ဖက်ကမ်းတွင်ဆန်ဆက်တည်ရလေသည်အေယာဝရီမီးသင်္ဘောနှင့်အပြိုင်လူစီးနှစ်ထပ်သင်္ဘောတစ်စင်းတည်လျက်မော်လမြိုင်ကျွန်းနှင့်ရန်ကုန်သို့ခုံမောင်းကမိခလာသင်္ဘောဟူ၍အတော်နာမည်ကြီးခဲ့မှုသည်အဖိုးကွယ်လွန်သွားပြီးနောက်စီးပွားလျှော့ကဆန်ဆက်ကြီးနှင့်သင်္ဘောပါပြုတ်ကုန်တော်လေလေအီက900လောက်ကျန်ရှိခဲ့သေးသည်ဝေဝေဤဖခင်ကြီးဥဖိုးသိမ့်မှာနိုင်ငံခြားမျက်နှာဖြူစံစဘာကုမ္ပဏီကြီးများနှင့်ဆက်ဆံလျက်မော်လမြိုင်ကျွန်းမြို့ပေါ်၌စဘာပွဲစားကြီးလုပ်နေလေသည်တိုက်ခန့်အိမ်ကြီးမှာဝေဝေဖခင်ဥဖိုးသိမ့်တသက်ပင်ရှိနေပေပြီဧကန်ချင်းရှင်ကြီးမှာအပြင်အစင်များမှာတခြားစီဖြစ်နေမှန်တွေ့ရှိရလေသည်ကြောက်ဖြူစပွဲဝိုင်းကြီးကိုကလတ်ထိုင်များဝိုင်းခင်းထားသည်ကလတ်ထိုင်များတွင်ပိတ်ဖြူအစွန်များစွန့်လျက်အစတွဲလောင်းချထားသည်ပိတ်ပေါ်၌ကြက်တူရွေးယုံ
唐有娘个杨松七片微微过来十班图得他的。班图格拉太松娘个拉拉比胡阿米马天给的。一一的几几片汉家班家变成他的一干个。这拍一年先几米月多加你比胡天面拉的。叫做微博奶微博拉手你跟一起吗只要人的路路是迷的。空包人没人点他的他们咋不敢表老年的是迷。谁来表态半夜没过几来一起站那边。光着对片他有人被占领你的是为奥嘎站推杆楼面过来向中中撇拉的。一杆叫做微几年没你没为得打雷烟但雷烟是几码好年雷烟。有数种片里面库马威先追几年米雷伊。无论个无求数的路边，十八公的都有个拉一秒钟，都有新的要得片。一些的看喽，七亚镇特管理员，日本的报名古巴，日系的团，等用书包面里里的。微微的，这怕应该爱干伊，看那拉帮哥得意价格，时代价价不算算，你见谁面，这婆婆婆婆里也你陪伊。路对面表水没拉干阿边，微微嘛，你在那面第一个谁问啥你个伊？伊一人微微一趴给你，俺老钱十多了也是的。员工不老不拉的，人家皮高不里嘛，这把为了不拉你米撇钱家，微微嘛，不得要你米一个，路没要看啊，谁问啥你件撇伊？多有个来人，人家皮得要拉你米的人啊。阿土阿三苗来变难来的，莫来面做苗个来着？十八人的苦拼啊，十八阿为了不查验阿着，因刚刚在楼下毕业，不老不拉大搞么的嘛？不啥子乌坡顶程度，阿姑你当啥要拉的？乌坡顶嘛，阿为了不念验阿着，苗伯人因刚刚在楼来下基的，不念米二年，得了要米二五，那送下面亚的片。微微一个字，过年屋里头，别个应过月来耶。过年屋啊，苗来个应的应都，水泥看下的。应过谁家个，在某些面都不一样的。那他妈面可以，一看一上来，一得吃六百一。当苗个，人家应当苗嘛，不那么便宜。一出干来，应当悟空个，这旁来追他人，一出干，一得吃少一的。不你米一转，变成毛毛里耶，老娘你都怕见啊！皮皮，不个别罗拉满来么地边呢？胡表妹的，苏奶把屋的米耶，因一转身登西边路，沙边来马背下，要拉马包胡，便表于要拉米面的皮一包芒果，四股片堆积开的，微微的面的皮面果，泥泥疙疙，这卡嘛么追不得呗？天公都端下的卡苗嘛，人端人来人，不念不骂伢个，阿伟个难免来铺来的。伢老别别，那靠穿穿，阿大年年时到，伢那票路苗个，伢是得绵羊的个，伢那票的羊呢，眼睛跟你阿米一转，阿路路先铺你来的。为了不没要看，天公在急嘛，但就一言报哪里？不会杀鸡乌婆对吗应该来杀么待遇微微个拍拍牙的。微微的没了面一种牛阿苏亚来人找奶困难站昂比将出开牙的。微微阿国际国内屋呢微微阿妈叉叉路达虽然昂家来的。国内屋嘛虽然昂比高来将三年了耶。安逸奥丹奶没马牙鱼将出来牙的。叉叉的虽然昂比是要问这样的了他个所以老片阿喵喵水表你来的。微微一米给吗微微一月没有米个呗这个人讲对乌波也是多少人印度别没拉着呗乌波等阿宽班个没地拉伸留多了一。微微嘛乌波等阿妈几多年大几遍给阿来的。微微的困难站昂比娘娘苏亚江都多生你见到嘞那姑娘妈妈应当亏你家园
Pagin go nega, jang to la yadi. Pagin si wa yi donga ya ya. Sayin gai, we day, guni lo be yadi. Jang to be, English sane, nga nela weenie get a pin. Yango ma po like dot than joe sago, a day better out, do you patchy ya lady? Yango ga, blue brother ga yay lay da baby. Ain't no be siri net a sea canary, napian and a young lame. Then more sin joe ba it. Upo dandy, we will let him out than joe sire go, swear you like ga. Then genie be, since I ya cut the low, ya mum joe tali. Maho de babu, the me yet. Nay, goody, do abia zamao. Boga malayla de bulu badala, balu hale. We with thee? Upo dain let him out than joe sago bian yuga, the pan bian chile. Ho bari, pibi ye. Do a day bega, po mala de bu. Be seen in that sea canoe, see to boo yay like daba. Jack de duga, but do really. We with thee, than joe sire go ngonji. Luna me ma babu, pibi ye. Take out a jam jara. Take em ye, bari who, tashin bioyadi. Upo dandy, mana mumaling in abe in tali ye. Then was a night, a soji, was some lady. Yango amyan demo ma, molemian jondo. Nana chow na yi lao, winka lady. Wewe di, te mo se ma ta la jam yi lambeto. Ta myo re, myo chi nidi. Siangong te mo mok tan cha la yue, hien de nai, lo sha toa lady. Siang wi ma sui miu ta jem ya, yao la ke bo miu ne matu. Lo sha le ye, kana ma nye nai ao pika, lambeto, le san myo chi nidi. Po yi pi si miya ne, a si gam ya go, chi jen mien jen zon, tatanga. Tamana salo, in one night, ye we lady. Then more sight than Jayabi, Nana y lau jama, the pet in she do, Jessie mia say of la jadi. Jessie riga, nyabja la baby. Let don't lay pin to mew, goody galariga let tan lupo lupi. Da lama ji to shout low, the deed to danji, there you lani jadi. In dedo, ten shoot the da ji the dang emia. เตเตเนจาตอกูลีတွေကိုလမ်းမျောကြည့်ရင်ဘာပစ္စည်းတွေများပါလဲများလိုက်တာဟုအငေးနေလေသည်အိမ်တော်ပစ္စည်းဘီရိုကလတ်တိုင်းများမှာကုန်နေအဖြစ်တည်တည်တတ်တတ်ချုပ်ထားသည်ဝေဝေသည်တခါမှမမြင်ဘူးသေးတော့ရေခဲတတကိုမျက်ကြည့်မပြတ်ကြည့်နေရင်ကြီးတော်တက်ရေ့ဘာကြီးလဲမသိဘူးဖြူဖြူကြီးထွက်ကြည့်ပါအောင်ဟုအိမ်ရှိမှလမ်းခေါ်ပြောလိုက်သည် ကြည့်တော်ကြည့်သည်အိမ်ဝါတို့ပြေးထွက်လာသည်ဟုတ်ပါရဲ့ဟဲ့ဘာသက်တာကြီးများပါလေဖြူဖြူကြီးဟဲ့ဝေဝေကြည့်တော်တော်သက်သည်အင်္ဂလိပ်မျက်နှာဖြူကိုကိုးကွယ်ထားမတတ်အထင်ကြီးလေသည်အင်္ဂလိပ်မင်းအုပ်စိုးနေခိုက်အင်္ဂလိပ်များလက်အောက်၌နေရသောကျွန်းလူမျိုးပြီးပြီအင်္ဂလိပ်ဆိုလျင်အရှင်သခင်ဟူ၍မှတ်လေ၏မနေ့ကပဲဈေးထဲကဟာတွေကအိမ်နေမဲ့ဘူကခုထက်ဒီမလာသေးဘူးလားနဲ့ မေးလိုက်ကြတာတော်သက်မှာမိမိတို့အတိုင်းဝိုင်းနေမျက်နှာဖြူတယောက်လာရောက်နေမှာမို့မျက်နှာရှိသည်ဟုထင်သည်တော်သက်စကားကိုမကြတစ်ချက်ကြတစ်ချက်ဖြင့်အိမ်ထဲတည်သွင်းသမျှပစ္စည်းများကိုတဲတဲမဲမဲကြည့်ရှုနေလေသည်အိမ်တော်ပစ္စည်းများသာမဟုတ်ဘို့ပစ္စည်းနှင့်အတူတကွာပါလာသောဘို့အစီကံနှစ်ဦးကိုအထူးအဆန်းလုပ်ကြည့်နေသည်လူနှစ်ဦးအနေ တအူးမှာအသက်30အရွယ်အသားညိုညိုအရက်ပူပူမြန်မာတယောက်ဖြစ်ကတအူးမှာအသက်50အရွယ်ရွှေကိုင်းမျက်မှန်တက်ကဒူတီဝတ်ထားသောကလာအဖိုးကြီးဖြစ်လေသည်ဘိုးအိမ်နေမဲ့အစီကံတွေကကလာကောမြန်မာကောပဲအစီကံသာဆိုရတယ်ခိုင်းနေဆိုင်နေတော့ဟုတော်သက်ကဝေဝေဤလက်မောင်းကိုပုတ်ပြောနေလေသည်ပစ္စည်းများအိမ်ထဲသို့သွင်းပြီးအတန်းကြာမှဥပိုးသိမ့်မှာအိမ်ဘက်သို့ကူလာလေသည် အိမ်ထဲအဝင်ပြုံးလျက်ခေါင်းကိုရမ်းခါပြလိုက်ကသမီးရေလာမဲ့ဘိုးကအင်္ဂလိပ်မဟုတ်ဘူးမြန်မာဟေဟုလမ်းပြောလိုက်သည်ဟင်ဒေါ်သက်ဤနှုတ်မှအတန်ကြဲကြဲမြည်ထွက်သွားလေသည်ဝေဝေးမှအတန်မထွက်နိုင်ပဲပါဇက်ဟောင်းလောင်းလေးဖြစ်နေ၏တင်းပေါ်ဆိုင်တော့ဟိုတငယ်မောင်များကတခင်တော့နှက်ပြန့်ညက်နေမှမော်တော်အမြန်ပဲ့ကြည်ကလေးနဲ့ရောက်လာပါလိမ့်မယ်ခမရလို့ပြောတော့ Bobe almirabe. Now ma te ame pisi duga mialo lo.
तू भूमा बा लाइला माला लो मेजी रो मा तू देखें आ भूमा हो भू म्या मा रे खम्या उपोते ना है पपे ये मौन लेडी ठोटा मा म्योलें चने चलो ऐसे पियने का ऐ आते तो हम बनो को मेरे उते ना में या ना ओ ओ पिये बदूरे ले हु खससा मिलाई दी भूमा हो भू म्या मा सोये वो ना रे ना ठाउं दो आ इनाबिसी अतों सां असुसु को अके खचीचें आपने बलुम यमा म्या वाले हु अने ले ई उसो हने अमाये अततों से कुन्हने लाऊशी बिलु प्योरा बे ने पियन्या निमा दुई चायरों माबे वे वे दी बलु लुजा ले हु टनीलों दुई आचने ले दी मैं ऐसो ऐम्या नाय प्यार छुट्टा तो असीगा म्या गुदा दुई चंबु दी यमा अचेचें तखें खोदा दी मचा जबु नारे नाई ठूसा ने दी न्यागा न्यने मा मोटो अम्यां पेचे ने याव लादो उसो हांगो ए प्यो ने दपें अम्यां लाई आबे मोटो सब्या ने युए न्यने मा याव लामां तोता प्यो ब्या मा वे वे दी यारो दी तखें में याव खें एंगो तने लो खें चें पेसें था चा चेंगो मूले मा बें ती दी चा चा ची या ले दी वे वे दी एगें सांजी गो सूसाई लिये सेंबी नबी गे ची ने से ए अनौपखा मा माउंटू दान लुलो चामी युए अनौपखा गो सीमें नाइला आउ निया गो सेंजा लाइगा चीरो एखेने दो कभ्या गया पे वें द्वारी अखेने पवा अनीजा गो पोजटा ट्वें पपाउं लिये खाउं पंसा लमा लाओ गो अपोतो मठाउं थातो माउं म्यादी सबै खौना नाइ या नेलेदी तु वेथा दो शे इंजी कोला अमाने अपो बडोमा पै इंजी अफ्यूमा को टांग लये फुई फ्यू नेबेदी खा नाइ मे प्या दबये पसो खटुटु वेथा गा पखों पो नाइ लतौ बवा अफ्यू तथे गो फ्यान टिन था लेदी अपो इंजी मा हा मने आ पै जेसी म्या टट वेथा दी छेजों मममत यत लये लन फक को नाउ पिखा हिंगो कौठा तपे टाऊं टाऊं ची पियने दी वो वे दी परिणत का पावना रे लू मपो आऊं को गो हुआ का काम लाऊं ता ठोके चिलाई दी सबौए पोनाई फ्यू फ्यू नी दो सबौए खेने चावन तरह छोटे था दी पंगो छे मा लत्तो बोवा म्या मा माऊं म्या इंची लोवे कौटे था ये टाऊं ने जा दी लपे ये चुएबियो के या ओने मुझे आम टाऊं पादो तचा को नूगवा म्या अपे मौत डाबू योपले ठोबा को अब्योदी चू पामो सादो सापे तापे म्या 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 साई साई पे था बंगो वे वे दी टकूसी शाउची ने ले दी वे वे मा ए यागा ठाबी आउसें ये छोगेगा मी बोरे नाई ठोता ने उसो हैं जाऊं तो आसका ला सोचा ने लिए मन्ना सागो मसामी बे मी ने दी साजें सबवे टखें टना पियन था तो लपे ये सबवे जी को टमेजी लाइची शुयें हें रहनाई साला ले दी लपे ये सबवे को असंत जे ची ने यागा पोंजी छोबे चानी रावे सोंगलाई डा हु ट्वेलाई मी दी साबवे पियनी सेनी ले चीलो ला दी वुवेरो एनुए सबवे को कलठाई ने ठमे मसा जावे चैंपियन बोनाई खोंने सबवे वाई खेले ये तें फ्यू प्या खें सा जा दी चाचा ना ना पियन था तो सबवे ने सबवे ना नाई टाउं टाउं या ने तो माउं म्या ई पोंबां दी वे वे ई म्या सी रे नाई पन्नन या ने बे दी माउं म्या ई अद्वें दरां जाओ हे ठो पियन था तो सबवे जी मा माउं मो वें जुआ ने दे याओ मा ठें या दी सबवे खों जी ने मलां मकां रें खों ट खों पियन टिन था तो सें स्वे वों शे वे माउं गले को मिया यु सोसो का माउं दा मा सापवे पियन बी जाओ अच्छा पी दें बे हु ट्वे यू या दी ए अपोडा मा पोफनतन ठपो ला दी वे वे दी लैं प्यान त्वा का खाउं गो म्यां म्यां यू ले ये नयां ने चोहने कथा लाई दी टपा ए बो मा पोफनतन दी अखें दे रुए प्याव लाई पो लाई शी ने बी ना लेगा मा खा प्यान प्यान ने सें ला दा म्या गो सचा या ले दी वे वे दी पन्ना तंगो ना साई का यंटल लल्ला पोने दी परिणत का पाव ना तो
ก้าวมาเกยเบพนัดตันดาวริยาสายน้าทองนิยายทำไมสาการในเวลาดอพบพนัดตันเนี่ยกระทายช่วยไล่ดอตามยาติดตัวมาก้าวกูอัตตาสันทองเลยไม่เยดีเย่เปลี่ยนสีจีไล่ดีอัตตาเมเมทองทองมองมองสีดออุโสหังกูน่าไปมาสีเมียดีเชฟผิวเลชีกากียองบ่มีอัตโตเวลัยเย่ปูจะดาวโตโตเนี่ยท้าดีกระทายน่า มันมาทั้งกาเนเน่คิดแล้วพี่ยี่กูกูรันพี่นี่ดีวิววิบตัวจอบไปเลยเนี่ยแล้วพี่ยี่พี่นี่บงกูไม่ต้องมาแค่สายจีนี่ดีเนเน่เชื่อสายจามันนี่จริงจังอาญาปายาช่างจีนายุยวันตานี่ดีต้องปงสาบงดูมาเงี้ยสิเลยเตยสิเนี่ยสบวยน้าไหนยันนี่ดอมองยาดีทว่าแต่วันตะกูมาไม่ชูนี่เลยฮะไม่รู้ไม่ใช่สาวยาจีนี่ดี สบายหน่อยเต้าสาวนี่ดีจะเชิญเราอันนั้นนายนี่ดอมองยาโก้แต่สิ่งเลดีมามาเป้จะขอมาหลังสกับพี่รามาตุยยาบีแล้วพี่ยี่จะควักกงยี่น้าจะควักทั้งเงียบยันดีอยากได้คันเลยเส้นพี่นับยี่เต้าสาวนี่ดอุโสหันยี่ปูสันบุญยาโก้ลีลาตรงแต่จีนียาวยี่วิวิมาอาสาบีกาพี่นี่ลีดีมองยาอี พัดลาตัวงูมีเมียนเจ็บเป็นอุโสหังงูจะจอบบูสันได้รู้หูจะไล่ปีเลยดีผู้จะเล่าพอเลยเพราะว่าอันนี้ปะปังท่าโตเชียงกงก็มดดกัดไรบารีมีเงินรุ่งอ่ะผู้ก้ามองในไรบารีหูพากันเปียบยาบูเด็ดเพียงเพราะว่าอันนี้ปะปังท่าโตมองมีอีตะเคงกูมีมาเดียวตัวเนี่ยมีเงินเอาไว้ผู้เดียวมีเพียงเปียวมีเงินตัวดีอุโสหันดี ซาตอบีจะไปไหนยังเลยมองยากูแล้วสกับยอนี่ดีมองยากมาเจ้าอยู่รูดาวนี่ยามะสักคนเนี่ยข้าอยู่ตัวก้าอยู่ที่จุดนั้นเอาบุญยาเนี่ยแต่แค่เอ็มงูเขาเหนื่อยน่าอยู่นี่เลยแค่ในเรื่องอุโสหันอีเดรนเปียกเวดัวเลยเว้ยดีชีโร่เข้ามาตัวอีเอ็คเนโดเปียยาวลาเลยดีเห็นดีมันน่ะดูเลยยามเนี่ยเลยยาดอ มีนี่จำยานี่ป้องเสียยอนเอาอยู่ไม่ยากไปแต่บาดาจีช้านี่จำไปดีวิวิดีไอแค่ในนายโฮจีดีจีจีเลยเอ๋ยอยากวิจูอาลงอาหาวอเมียนด้วยจีมีนี่ยากดีเมียลงเนี่ยอาหาวอเมียนด้วยจีพิกงดีพิสีด้วยเนี่ยกบ้าช้าเลยเอ๋ยโฮเวอิงอาลูแต่บาดามอยู่นี่ยากเลยก้ามลูลูบาลูลูพี่วิโกเซกุมลงเม กูกูแต่ยอนี่ไม่เปลี่ยนดีวิวิมาเชื่อกูเชื่อแกพี่ตัวดอมยันนานี่มันคงใช่ตัวชาวตัวเลยดีเอาเสียงยิ่งชูปีเอ็มบอดูจะลากเขียคู่ที่ฟ้ามาไม่รู้ยาดีแต่เพียงจานี้ยิ่งจีรอสุมาใส่ปูตัวดีเจ้าเปลี่ยนบ่อนายพี่เปลี่ยนตัวตัวตั้งแต่ขามยาโกยเป็นเลยเจ้าเอาลูกไล่ขาตั้งแต่ขาอยู่ไม่รู้แกนับผู้บอกจานี้ต่อเสียงกู เป็นอยู่แม่เนี่ยก็มีนาโก้ใส่จีไรดีวิวิพี่พูดตอนมีนาลีมาสู้เวลเลยเนี่ยนุ่งเนี่ยนี่ไปดีมีนาบ่อนายปอลเรียนตอนนาเรามาพี่สาวจีก้าปงจ้าจ้าลีจินท่าเดลูสีเลยดีเจ้าจีตอนมีเลวพี่เอ๋ยตอนนักแข่งเพียงจะตีสีนี่ตอนมีนาเกลียวอัตตาเลยก้ายาเป็ปปากก้าสเปรย์เดมแม่เสกเลียนี่ยาอ่างอันนี้ชาพิวไลอยู่แม่เนี่ยปอลาโต เมื่อนานละลากลีกูจียาโรมาเสกเนกูเนเปลี่ยนตัวตัวเลยดีเมื่อนาโกตั้งนาขายเจ็บป้าบ้ากลีปลุลูไลบีนะตัวแบบว่าเนตไลก้าปุบียาปองนาปายังโกปาลีเห็นเราเป็นตัวอยู่ใหญ่ไลดีหัวเว่ยอีลาเป็นเจงกิสาขนาดเป็นปีตัวดีลาโกมองนี่เอาตาเนี่ยเป็นเนื้อเสียมลูเว่ยปองนาลีตัวยงเราเป็นลาบีดามัน กูหากูใส่ชาท่าดีเมื่อเขาไม่กูตบตาเพียงสวยเชลัยดีเมื่อเขาไม่มาฉันต้องเลี้ยงพี่ตัวแดงนี่ก็เมื่อนานเรื่องเทนี่เอาปอนี่ไปดีพี่เลี้ยงบีสเปงกูเพียงเลี้ยงเพจูนั่นเนี่ยสู้จีชิลัยดีเอาลงตัวสาบจุ้ยแสดงสเปงยาอากงเวียเอาเส้นสวยบีเลี้ยงเพียงน่าเปลี่ยนไปเลยดีเอ็งจีกูฉันตาอพยพย้ายเทก้าลาลาอยู่วันดี
ကိုတလောအင်ဂျီလက်ဝါကကကိုရဲတိုးတိုးအထက်စင်ပေါ်ပေါ်ဝင်နေကြ၏ကိုရဲတိုးမြီရှန်သားပန်းရောင်အပွင့်တင်းတင်းအင်ဂျီကိုရွေးပြီးဝတ်သည်တရုတ်ဖဲလုံးကြီးမှာအနန်းရှင်နေ၍အထက်စင်ပေါ်အောင်အင်းလေးလုံးချီအနီယူဝင်လိုက်သည်ကိုလုံးပေါ်မှန်ပြီးလို့ရှင်းနိုင်ကိုဟန်ကိုနောက်ပြန်ပေးဆောင်လှည့်ပြူကြည့်ပြီးနောက်မှန်ခုံအန်စွဲမှာပန်းစက်ကူအနီလေးကိုဆွဲထုတ်လိုက်သည် စကူအစာဆုံးလျက်ရှာနှင်းတို့ကနှကန်းကိုနှုတ်ပေါ်လိုက်သည်ဝေဝေသည်အောက်ထပ်သို့ဆင်းလာခဲ့သည်ဥဖိုးသိမ့်သည်ချိန်ပက်လက်ကလထိုင်ကြီးပေါ်၌တင်းမြင့်ခွေထိုင်လျက်ကွန်းအစ်ကိုပေါင်ပေါ်ချကကွန်းရရင်လက်သမားများနှင့်စကားပြောနေသည်ကြောက်စပွဲဝိုင်းနာရှိတန်လျာပေါ်တွင်လက်ထဲကဝေလျကလာဂေါနောနှင့်ဂေါနောလယ်နှင့်တဆက်ထဲလှုပ်သော ဦးตาจุจีထိုင်နေသည်ဦးตาจุမှာဖယူသိမ့်ရှိ၍မျက်နှာနှင့်လက်များဆွတ်ဆွတ်ဖြူနေသည်မြို့လာလျင်အမြဲဝက်လာသောတက်ကလက်အင်ကြီးအနက်ပဝါပန်းရောင်နှစ်ပင်တွေ့ရသည်ဝေဝေသည်ဦးตาจุကိုတွေ့၍ပြုံး၍နှုတ်ဆက်လိုက်ကဘာကြီးမုံစမ်းပါလားဟုလမ်းမေးလိုက်သည်ယူလာတယ်ဝဝိတော်ကငရဲ့လုံးငပိပါလှုပ်ပေးလိုက်တယ်ဝေဝေသည် မုံစံယူလာသည်ဆိုရွေးဝန်သာသွားသည်တနှစ်တခါလေထဲကမုံစံကိုအုံသည်တကြားနန်းချင်းနယ်လျက်အိနီနာချင်းများကိုလိုက်ဝေးနေကြဖြစ်သည်တက်ကလက်အစင်းခင်းထားသောစာရေးစပွဲတွင်ဝင်ထိုင်ကခုံပေါ်ကစင်ရင်စာအုပ်များကိုဖွင့်လေသည်ဂေါနောသည်ကောက်ရိတ်ခါနှင့်မိုးတွင်ကယူသုံးသောလေဆေးရိတ်များကိုစင်ရင်ပေါင်းပြီးရန်ဝေဝေစပွဲခုံနာထလာပြောလေသည်ဝေဝေသည် တေးဖုံးစာအုပ်ထဲတွင်ဂေါနောစင်းကိုရှာကခဏမြပောင်း၍တွတ်ချန်နေ၏ဒီနှစ်လဲစပားစီအရေးအချီကြည့်ရတာဟန်မဲမဟုတ်ဘူးစတီးတို့အာရကန်တို့ကတိတ်စေးနေတာဥဖိုးသိမ်မှာကုန်းကိုဘလို့ပလောင်းဝါလျက်ဦးตาကျူကိုလှမ်းပြောလိုက်သည်ချိုးဒါရီဆန်ဆက်ကဘာဘူးကလားကတော့ပေါက်စေးတပိတ်တာရှစ်ဆယ်လောက်ရှိမယ်လို့ပြောတာပဲကိုရင်တီးထောက်ကနဲ့စပားနှိမ်ချပင်းရင် ဝမ်းစာချမ်းပြီးပေါက်ဈေးနဲ့ရောင်းမယ်စိတ်ကူးတာပဲတပေါင်းလာမှာငါတောက်တို့ကိုကျွန်တော်ရှင်ပြမလားလို့လဲထွက်ဘက်နဲ့နေမလဲတင့်တင့်ပါပဲကိုရင်ရဲ့ဦးตาကျူမှာဥဖိုးသိမ့်လဲလှုပ်သားများတဲ့အနဲ့နှစ်သက်အကြဆုံးတီးစားလဲသမားဖြစ်သည်ပထမကဘာဆဲဖြစ်ချင်းကဧကတရာတစ်ဆယ်တုံးထွန်နိုင်လျက်ဝမ်းစာအတောင်ကျွဲနွားအတောင်ရှိ၏နောက်ပိုင်း၌အကျွေးတင်က ကျွဲနွားများပြုတ်ကုန်၍ဧကငါးဆယ်သားလျင်လုံနိုင်သည့်အခြေရှိသည်ဘောနောကိုတမန်ဖို့တဲ့စီတဝက်နှိမ်လိုက်သမီးဝေဝေသည်လယ်စင်းစပါးစင်းငွေတိုးစင်းစာအုပ်များကိုတအုပ်စီခွဲကြထားသည်ကောက်ဆိုက်ချင်းစပါးပေါ်ချင်းတို့၌ဝေဝေမှာငွေထုတ်ငွေရှင်းဖြင့်ထမင်းကိုအချိန်နှင့်မစားနိုင်အောင်အလုံများနေတတ်သည်ဒီကြားတဲ့တမတ်သားတမူးသားကအစား ရွှေပောင်လဲခံသေးသဖြင့်အာရသည့်အချိန်ပင်မရှိချေငွေချေးစဘာပေးရွှေပောင်ခန်းစသောမြေပိုင်ရှင်ကြီးများ၏လုပ်ငန်းအသွေးတွေကိုကောင်းကောင်းကြွမ်းကျင်လေသည်လဲပိုင်ရှင်သားသမီးဖြစ်၍လဲအကြောင်းလဲနားလေသည်ငွေတိုးယူပုံယူနည်းတွေလဲမြင်နေသည်စဘာပွဲစားကြီးသမီးဖြစ်၍စဘာအမျိုးမျိုးတင့်ထွက်ပောင်ကိုက်ကတ်တားချိန်နားလဲအောင်သင်ယူစီပူထားသည် စဘာကုံတဲကြီးဦးကြငန်းဝင်လာလေသည်ဥဖိုးသိမ့်သည်ကျင်းကလထိုင်ကြီးမှထလာကကြောက်စပွဲတွင်တရုတ်ကြီးနှင့်ဝင်ထိုင်ရလျက်ဘလုတ်ဘရာသားမှဒိုင်လာဖွင့်သည့်အကြောင်းနှင့်ဆန်စီအတက်အကြပြောဆိုဆွေးနွေးကြလေသည်ဝေဝေသည်ဦးตาကျူနှင့်ဂေါနောတို့အားစင်ရင်ရှင်ငွေထုတ်ပေးနေခိုက်စပွဲတွင်ရက်ွယ်နေကြ၍အိမ်ထဲသို့နောက်ဝင်လာသောဧည့်သည်ကိုမမြင်လိုက်ရပြီ ဥဖိုးသိမ့်သည်နေရာကထလိုက်ကကြွပါကြွပါညကအိပ်ရပါရဲ့လားဟုပြပြတလဲစီးကြိုနေတန်ကြာရမှာဝေဝေသည်စင်ရင်ငုံရေးနေသောခေါင်းကိုထောင်ချီလိုက်လေသည်ဥဆောဟန်သည်နောက်ပါအချွေရံများဖြင့်အိမ်ထဲသို့ဝင်လာလေသည်ဥဆောဟန်နောက်မှလိုက်လာကြသည့်ပိတ်ဖြူပေါင်းထုတ်ကောင်းပေါင်းကြီးများပေါင်းလျက်ခေါင်းပေါင်းစကိုကြောနောက်၌ပေါင်လေအထိချထားသောတရဝံကလားများကိုအိမ်ဝါ၌နေရေးခဲ့ကြသည်
ตาผิวผิวสวยตัวเนี่ยลุยเดียวดีอุโสหันเนี่ยดูปลาลาดีอุโสหันดีแล้วนับพักก็กางกีบ้ามีเอเดเทเลยเช่าลากาเอเดียวมาบ้ามีเอเดมาเล็กกว่าทวีกางกีอุทกุแล้วเฉลยกาอุโพดิโกเปียโนมาสักเห็นเววโกแล้วจีไลดีอุโสหันอีตีเงินดอกเปียงโกเววตีผิวมีดีเววดีปูทูตัวกา มาลงตลอดเช้าเลยดิยังก็อีกอย่างหนึ่งตัวเราจะนอนสบายจีบไหมสีน้ำมาจะนอนรู้ออฟฟิศตัวเองยังบีอุปโภคเองก็ทายังกระทายชีสวยไปด้วยอุตส่าห์ดีมาทายไปกางกีอุทกูยืนเรียนไปเลยมาจะเป็นยังสกับอย่างนี้ดิอุปโภคเองมีน้ำมาชูมีอันนี้ดิอุตส่าห์เองใส่ยี่จีกูจีเลยก้าวหนึ่งก็เปลี่ยนไปเลยดิ ที่ก็สภาพคงเดียวกันไหมเตยูจีดีเด็กก็จีโก้และเนทเท่าเลยอุตส่าห์ดูอาผิวดูเปลี่ยนทันจีเนียไม่พอไปแต่เพียงวันตาอาญาท่าเจริญดีด้วยอะไรวันตาวันเรบูจีลูชีระอาลูกเบียวบะกูนี่บ้าไหมอุตส่าห์ดีเตยูจีอีเหยียบยงยงยันนาโกจีเลยเข้าดีดีไหมเจสุจะมาเรหูเปลี่ยนเบียวไลดี วิวิมาอุตส่าห์เห็นอาสามัจจวามัจจจีนี่ดอกก่อนหน้านี้อุตตาจูโรโกแต่ยังได้ไปหูสิเทกับเจตินี่เลยดีวิวิดีเชื่อกูเชื่อกันเช่นนี่เลยดีเอเกนสังอย่างมีอากูปลุมยาเทมเลหูด้วยจีดีคงบอกกันแต่เล่นแบบผิวเนเธอร์ดอกนกตีเอเป้และพี่ยี่เจ้าอู้ไปกันลมยากูแล้วจีเลยเย่เมียมาสู้กันเช่นเดิมให้ตัวเลยดี อู้รู้เลยป้ามาอามานาบ้านเนี่ยอู้เองอ่ะตีมาเก่าเนาะอานาบ้านเลยเช่นเดียกันเลยแล้วทำไมถึงขอไปเปลี่ยนวิบ่าวไหมลูกศิษย์ได้เปล่าป่ะอุตส่าห์เห็นดีใครกูเจนเจนทาเลยเนาะก็ยังยังจีจีเป็นเปล่าดีเจสุจะมาเลยอู้เอ็งจะดูข้าเปียร์อะไรอานาบ้านเลยลูกกิสาจะน้องลูกใจกูลานายมาเลยลูกเชิงอารอมันเนี่ย ฉันนายก็สนนายยันนี่ไปตู้นายก็อานายว่าไปเว้ยดีเมียมาสกาโก้เปียดจังเปียดจังเพียงน้าพี่เปียวบงโก้จะลงเชนใส่น้าเท้าเย่เองเชนกันนี่บีตู้อลูใจกูลายามาเลยสีกันจีไรจ้าหูเอาไม่ได้ป่วยจ้าจีอุโบดีมาเนียไปเลยเนี่ยมาทายกันเลยก็ย้อนน้องมาลูเชนบงโก้เกะขมิดีเมียมาจะเอาพี่ เนี่ยมาเจ้าพี่เนี่ยมาเช่นเช่นยังยังนี่นี่เข้มเข้มเมมเมมเพียงอันเส้นเต้นสิเลยอุตส่าห์เก่งกว่าจีก้าพัลเลตเก่งสักเสียงยังตัวเลยดีอุตส่าห์เห็นดีวิวิลูเปิดตัวเลยเลยขยุดเต็มยาเพียงพูดนิดเดียวอุตตาจุยเองก็ยกโก้มันมีอารมณ์ยังสิเลยก้าวิวิอาขัดสังสังจีไลปีน่ะอุปโภคเองก็เปลี่ยนวิโนสไลดีเก้อู้ตัวป่าอุ้มไหมวิวิดีกังหงเลียนนี่ดีพนันแต่เมียวิตัวดีใจ พนันแต่เมียวิตัวดีใจเอากังกูมาเท่าไหนไปเช่นเดียร์เราชาเลยสิดีเปลี่ยนดีอัจฉริยะเจนีโดอุตส่าห์เห็นยันนาโกมีอย่างไรดีเนี่ยนามาหน้าผู้เจเจน่ารันชนชมเพียอุบลีอยู่กลางเลยดีลูกาโร่ใครอีเวอุจางเงี้ยทำไปไหมโบสันสันไปพี่เอาไปก็มีแบบเวลูกดามจ้าดีบู อุจางเงี้ยดีแล้วพี่ยี่จะไปกันกูเงี้ยเดาเลยก็ตัวกางบุญยาวอะไรหูเทียนเงี้ยจะไปดีตอนนั้นเอาพี่มาก็พี่พอทอดลาดีเป็นเนี่ยเปลี่ยนตัวไปละคู่น่าทอดลาดอ่ะด้วยลูกงาก็พี่พอใครนี่ละสวยมาทาเลยไปกูหูเปลี่ยนสวยน้ำมาทัดเจแล้วพี่ยี่เป็นอยู่เท่าไรละดอไม่อีเป็นตัวเลยเลยเก๋เก๋ทำเงี้ยจีกูไปบ่ายหูสวยเลยดี วิวิดีชมเป็นอันนี้บ้างไหมเพื่อนจะนี่ดอกก็ฟีบกันยังนี่นั่นใช่ยี่แกมูบกันดูโก้แล้วจีไรก็เพียงตัวมาทุลาระตัวบาดีเย่หูเอาไม่ไรดีน่าเสียเปรียดจ้ะจีจูจะมาได้ใช่เราลาไม่ไปมีอากูเลยสั่นเลยสั่งเหนียวอาไปจ้าบ้างใช่